ນີ້ທຸກຄົນ ດຽວຄລິບນີ້ຕ້ອມກໍຈະພາທຸກຄົນໄປທຳຄວາມຮູ້ຈັກກັບກອງທັບອາກາດລາວນະຄັບຜົມ. ເຊິ່ງໄດ້ວ່າກອງທັບອາກາດລາວນະຄັບ ກໍຈະມີເຄື່ອງບິນປະຈຳການຢູ່ສີ່ຝູງບິນນະຄັບຜົມ, ກໍຈະມີຢູ່ ຢາດ 130 K8 IL 103 ແລ້ວກໍ LE 500 ນະຄັບ. ດຽວຄລິບນີ້ຕ້ອມກໍຈະພາທຸກຄົນໄປຊົມກັນນະຄັບຜົມ ວ່າເຄື່ອງບິນແຕ່ລະລຳຂອງກອງທັບອາກາດຂອງ ສປປ ລາວ ເອງນີ້ຈະມີໜ້າຕາເປັນແບບໄຫນ. ດຽວເຮົາໄປຮັບຊົມກັນນະຄັບຜົມ. ເຈົ້າ ສະບາຍດີ ມາພົບກັບຊ່ອງນິວສະແກນເນີຕາມເຄີຍເນາະ. ສຳລັບຄລິບນີ້ ຂ້າພະເຈົ້າຈະມາເວົ້າກ່ຽວກັບຝູງບິນຮົບຂອງກອງທັບອາກາດລາວ ຫຼືວ່າກອງບັນຊາການທະຫານອາກາດລາວ, ເຊິ່ງເອັຟຊີຫຼາຍຄົນກໍອາດຈະຮູ້ ແລະ ຕິດຕາມເຄື່ອງບິນຮົບຂອງສາກົນລຸ້ນຕ່າງໆເປັນຢ່າງດີເນາະ. ເຊື່ອວ່າເອັຟຊີທີ່ຕິດຕາມຂ້າພະເຈົ້າມາເປັນເວລາ6-7 ປີ ກໍອາດຈະຮູ້ຫຼາຍຢູ່ແລ້ວວ່າໃນໂລກເຮົານີ້ມີເຄື່ອງບິນຮົບປະເພດໃດແດ່ທີ່ເດັດທີ່ສຸດ ແລະ ທັນສະໄໝທີ່ສຸດ ແລະ ກໍຮູ້ວ່າປະເທດໃດມີລຸ້ນໃດແດ່, ໂດຍສະເພາະແມ່ນປະເທດໃກ້ຄຽງໃນກຸ່ມສະມາຊິກອາຊຽນເຮົາ. ແຕ່ວ່າຫຼາຍຄົນກໍອາດຈະຍັງບໍ່ຮູ້ວ່າກອງທັບອາກາດລາວມີຝູງບິນໃດແດ່ ແລະ ມີຫຍັງແດ່ເດັດໆ. ສະນັ້ນພວກເຮົາຈະມາເບິ່ງນຳກັນໃນຄລິບນີ້ເນາະ. ອີງຕາມບົດສຳພາດຂອງຊ່ອງ LATV ສະຖານີໂທລະພາບກອງທັບປະຊາຊົນລາວ, ໂດຍການສຳພາດທ່ານພັນໂທ ຄຳແສງ ສີສຸນາມ ໄດ້ລະບຸເຖິງສີ່ຝູງບິນຂອງກອງທັບອາກາດລາວ, ເຊິ່ງຈະມີຝູງບິນໃດແດ່ນັ້ນ ແລະ ຝູງບິນໃດໃໝ່ລ່າສຸດ, ດຽວພວກເຮົາມາຮັບຊົມນຳກັນເນາະ. ກ່ອນອື່ນຂ້າພະເຈົ້າຈະຂໍເສີມຄວາມຮູ້ໃຫ້ໜ້ອຍໜຶ່ງເນາະ ກ່ຽວກັບການຈັດອັນດັບການທະຫານໃນໂລກ. ລາວແມ່ນຈັດຢູ່ໃນອັນດັບທີ106, ສ່ວນໃນອາຊຽນນີ້ ມະຫາອຳນາດທາງການທະຫານອັນດັບໜຶ່ງແມ່ນອິນໂດເນເຊຍ, ອັນດັບສອງແມ່ນຫວຽດນາມ ແລະ ອັນດັບສາມກໍແມ່ນໄທ. ມາຕໍ່ກັນທີ່ຝູງບິນໃນລາວທີ່ບໍ່ນັບເຄື່ອງບິນຂົນສົ່ງ VIP ເນາະ. ຝູງບິນທີໜຶ່ງແມ່ນໄດ້ແກ່ຝູງບິນ IL 103 ເປັນເຄື່ອງບິນຝຶກຂັ້ນຕົ້ນທີ່ຜະລິດໂດຍຣັດເຊຍໃນປີ1994, ສາມາດບິນໄດ້ດ້ວຍຄວາມໄວສູງສຸດ220 ກິໂລແມັດ, ບິນດ້ວຍຄວາມສູງປະມານ3000 ແມັດ, ເປັນເຄື່ອງບິນທີ່ມີຂະໜາດຄວາມຍາວຂອງຕົວເຄື່ອງບິນ8 ແມັດ ແລະ ປີກມີຄວາມຍາວ10.56 ແມັດ. ເຊິ່ງຍັງແມ່ນເຄື່ອງບິນຝຶກຂັ້ນຕົ້ນຂອງລາວ. ສ່ວນເລື່ອງຈຳນວນ ຂ້າພະເຈົ້າຍັງບໍ່ທັນມີການເປີດເຜີຍຂໍ້ມູນເນາະ. ມາຕໍ່ກັນທີ່ຝູງບິນຝູງທີສອງ. ສຳລັບຝູງບິນຝູງທີສອງກໍຍັງຄົງເປັນເຄື່ອງບິນຝຶກຂັ້ນຕົ້ນຢູ່ເນາະ, ນັ້ນກໍຄືຝູງບິນ LE 500 ເປັນເຄື່ອງບິນທີ່ຜະລິດໂດຍປະເທດຈີນໃນຍຸກປີ2000, ມີຄວາມໄວໃນການບິນສູງສຸດປະມານ270 ຫາ 290 ກິໂລແມັດຕໍ່ຊົ່ວໂມງ, ບິນດ້ວຍຄວາມສູງ4200 ແມັດ. ເປັນເຄື່ອງບິນຝຶກທີ່ມີຂະໜາດນ້ອຍ, ມີຄວາມຍາວລຳຕົວພຽງ7.74 ແມັດ ແລະ ຄວາມຍາວຂອງປີກແມ່ນ9.87 ແມັດ. ເຊິ່ງລຸ້ນນີ້ກະຖືວ່າຍັງເປັນເຄື່ອງບິນຝຶກຂັ້ນຕົ້ນຢູ່ເນາະ. ມາຕໍ່ກັນທີ່ຝູງທີສາມ ທີ່ເປັນຝູງເດັດຂອງລາວ ແລະ ເປັນເຄື່ອງບິນຝຶກທີ່ຕິດອາວຸດໃຊ້ໂຈມຕີໄດ້ ແລະ ເປັນເຄື່ອງບິນຝຶກຂັ້ນສູງ, ນັ້ນກໍຄືເຄື່ອງບິນຝຶກ ຢາກ 130 ທີ່ຫຼາຍຄົນອາດຈະຮູ້ກັນດີ ເພາະວ່າມີຫຼາຍຄົນໄດ້ເຄີຍນຳສະເໜີ, ລວມທັງຂ້າພະເຈົ້າກໍໄດ້ນຳສະເໜີສະມັດຖະນະປະມານ6 ປີກ່ອນເນາະ. ນອກຈາກນີ້ແລ້ວ ຢາກ 130 ຍັງເຄີຍຜ່ານການນຳໃຊ້ໃນສະໜາມຮົບຈິງ ທີ່ທ່ານຜູ້ຊົມກໍອາດຈະເຫັນຂ່າວໃນພະມ້າ. ຂ້າພະເຈົ້າຂໍອະທິບາຍຫຼາຍແດ່ເນາະ ກ່ຽວກັບເຄື່ອງບິນຢາກ 130 ເນື່ອງຈາກວ່າມັນເປັນຕົວເດັດ ແລະ ສາມາດໃຊ້ໂຈມຕີປ້ອງກັນເຄື່ອງບິນຝ່າຍກົງກັນຂ້າມໄດ້ໃນລະດັບໜຶ່ງ. ຢາກ 130 ເປັນເຄື່ອງບິນຝຶກໂຈມຕີເບົາທີ່ຜະລິດໂດຍຣັດເຊຍ, ເຊິ່ງໄດ້ຖືກນຳເຂົ້າປະຈຳການຄັ້ງແລກໃນປີ2010 ທີ່ກອງທັບຣັດເຊຍ. ປັດຈຸບັນມີແປດປະເທດທີ່ນຳໃຊ້ເຄື່ອງບິນຝຶກລຸ້ນນີ້ແລ້ວເນາະ. ຢາກ 130 ເປັນເຄື່ອງບິນທີ່ບິນດ້ວຍຄວາມໄວສູງເຖິງ1060 ກິໂລແມັດຕໍ່ຊົ່ວໂມງ. ເພດານບິນກໍສູງເຖິງ12,500 ແມັດ, ເຊິ່ງບິນໄດ້ສູງ ແລະ ໄວກວ່າ L-39 ຂອງກຳປູເຈຍ ແລະ ຂອງໄທທີ່ຫາກໍປົດປະຈຳການໄປ. ແຕ່ວ່າບິນໄດ້ຕ່ຳກວ່າ T-50 ຂອງເຄື່ອງບິນຝຶກໂຈມຕີເບົາຂອງໄທ ທີ່ບິນໄດ້ສູງປະມານ14,600 ແມັດ. ສ່ວນ F-16 ແມ່ນບິນດ້ວຍຄວາມສູງ16,000 ແມັດ. ສົມທຽບພໍໃຫ້ເປັນຄວາມຮູ້ຄ່າວໆເນາະ. ຢາກ 130 ແມ່ນມີລຳຕົວຍາວ11.49 ແມັດ, ຄວາມຍາວຂອງປີກແມ່ນ9.84 ແມັດ. ສ່ວນອາວຸດທີ່ຕິດຕັ້ງນຳໃຊ້ກັບຢາກ 130 ເດັດໆກໍຈະແມ່ນຂີປະນາວຸດ ຫຼືວ່າລູກສອນໄຟອາກາດສູ່ອາກາດແບບ R-73 ທີ່ມີໄລຍະຍິງປະມານ30 ຫາ 40 ກິໂລແມັດ, ອີງຕາມແຕ່ລະລຸ້ນ. ອາກາດສູ່ພື້ນຕົວເດັດກໍຈະແມ່ນລະເບີດລ່ອນ 1,100 ປອນ, ແບບ KAB 500 KR ທີ່ມີໄລຍະເຖິງ 15 ກິໂລແມັດ. ນອກນັ້ນກໍແມ່ນລະເບີດ ຫຼືວ່າລູກຈະຫຼວດລຸ້ນທົ່ວໄປເນາະ, ພ້ອມທັງຕິດປືນກົນສອງລຳກ້ອງ, ລວມຈຸດຕິດຕັ້ງອາວຸດທັງໝົດແມ່ນເກົ້າຈຸດ. ແລະ ອີກຂໍ້ມູນໜຶ່ງທີ່ພິເສດອີກອັນໜຶ່ງກໍຄື ຢັກ 130 ເປັນສະຖາປັດຕະຍະກຳເປີດ ທີ່ສາມາດໂມດິຟາຍໃຫ້ຕິດຕັ້ງອາວຸດຝັ່ງຕາເວັນຕົກ ຫຼືວ່າຝັ່ງນາໂຕໄດ້, ແຕ່ວ່າຂ້າພະເຈົ້າຄິດວ່າໜ້າຈະໄດ້ປັບປຸງຫຼາຍຢ່າງພໍສົມຄວນເນາະ. ເຊິ່ງນີ້ກໍເປັນເຄື່ອງບິນຝຶກຂັ້ນສູງໂຕເດັດຂອງລາວ ທີ່ສາມາດນຳໃຊ້ໃນການໂຈມຕີເບົາໄດ້. ມາຕໍ່ກັນທີ່ຝູງບິນສຸດທ້າຍເນາະ ທີ່ເປັນຝູງບິນໃໝ່ລ່າສຸດຂອງກອງທັບອາກາດລາວ, ນັ້ນກໍຄືຝູງບິນແບບ K8 ເຊິ່ງເປັນຝູງບິນຝຶກຂັ້ນກາງ ແລະ ສາມາດນຳໃຊ້ໃນການໂຈມຕີເບົາໄດ້. ຮູບພາບແມ່ນຕາມວິດີໂອເລີຍເນາະ. K8 ແມ່ນເປັນເຄື່ອງບິນທີ່ຮ່ວມພັດທະນາໂດຍຈີນ ແລະ ປາກີສະຖານ, ເປັນເຄື່ອງບິນທີ່ຜະລິດໃນປີ 1990. ເຄື່ອງບິນລຸ້ນນີ້ສາມາດບິນດ້ວຍຄວາມໄວສູງສຸດ 800 ກິໂລແມັດຕໍ່ຊົ່ວໂມງ, ຖືວ່າບິນໄດ້ຊ້າກວ່າຢັກ 130 ເນາະ, ແຕ່ວ່າມີເພດານບິນສູງເຖິງ 13,000 ແມັດ. ລຳຕົວຂອງເຄື່ອງບິນຍາວ 11.6 ແມັດ, ປີກແມ່ນຍາວ 9.63 ແມັດ. ສ່ວນອາວຸດຍຸດໂທປະກອນແມ່ນສາມາດຕິດຕັ້ງອາວຸດຢູ່ໄດ້ຫ້າຈຸດ, ນຳໃຊ້ຂີປະນາວຸດ ຫຼືວ່າລູກສອນໄຟແບບ PL5 PL7 ທີ່ຍິງໄດ້ປະມານ 16 ຫາ 18 ກິໂລແມັດ ແລະ ສາມາດບັນທຸກລູກລະເບີດລູກໃຫຍ່ສຸດພຽງແຕ່ 550 ປອນເທົ່ານັ້ນ. ເຊິ່ງທັງໝົດນີ້ກໍເປັນຝູງບິນຂອງກອງທັບອາກາດລາວເນາະ ທີ່ໃຊ້ໃນພາລະກິດຝຶກ ແລະ ໂຈມຕີເບົາ. ສ່ວນເລື່ອງຈຳນວນ ຂ້າພະເຈົ້າແມ່ນຊອກບໍ່ພົບຂໍ້ມູນທີ່ມີການເປີດເຜີຍເນາະ. ນີ້ນະຄັບຜົມນະ ເປັນເຄື່ອງບິນທີ່ປະຈຳການໃນກອງທັບອາກາດຂອງ ສປປ ລາວ ນະຄັບ, ກໍຈະມີຢູ່ສີ່ຝູງບິນຫຼັກໆ ນະຄັບຜົມ, ນັ້ນກໍຄື IL-130, LE-500, Yak 130 ແລ້ວກໍ K8 ນະຄັບຜົມນະ, ເຊິ່ງໄດ້ມາລ່າສຸດນີ້ນະຄັບຜົມ ຂອງກອງທັບອາກາດລາວນັ້ນເອງນະຄັບ. ບອກໄດ້ເລີຍວ່າກອງທັບອາກາດລາວນະຄັບຜົມ ເຂົາກໍຈະໄມ່ເນັ້ນນະຄັບຜົມ ເພື່ອພວກເຄື່ອງບິນນະຄັບຜົມນະ, ເຂົາກໍຈະເນັ້ນອາວຸດ ພວກປືນໃຫຍ່ອັດຕາຈອນນະຄັບຜົມນະ ທີ່ເຂົ້າມາເສີມກອງທັບບົກນະ. ແຕ່ສຳລັບກອງທັບອາກາດເອງນະຄັບຜົມ ກໍຈະມີຢູ່ສີ່ຝູງບິນນັ້ນເອງນະຄັບ ທີ່ປະຈຳການຢູ່ໃນຕອນນີ້ນະຄັບຜົມ. ແຕ່ລາວນະຄັບ ກໍເຈາະຊື້ເຄື່ອງບິນຮົບນະຄັບຜົມ ຈາກປະເທດຣັດເຊຍ ແລ້ວກໍປະເທດຈີນຢູ່ນະຄັບຜົມ, ແຕ່ໄມ່ຮູ້ວ່າຂ່າວນີ້ຈະເປັນຂ່າວຈິງ ຫຼືວ່າຂ່າວປອມນະຄັບຜົມ. ສຳລັບເຄື່ອງບິນທີ່ຈະຊື້ຂອງຣັດເຊຍກໍຄືເຈົ້າ Su-30 ນັ້ນເອງນະຄັບຜົມ, ສ່ວນຂອງຈີນກໍຈະເປັນ J-10 ນະຄັບຜົມນະ. ເຄື່ອງບິນສອງລຸ້ນນີ້ ຜົມໄມ່ຮູ້ວ່າຈະຊື້ເຂົ້າມາຈິງໄໝນະຄັບຜົມ. ຖ້າຊື້ເຂົ້າມາຈິງນີ້ ໂອ້ໂຫ ບອກໄດ້ເລີຍວ່າກອງທັບ ສປປ ລາວ ນີ້ຈະເພີ່ມຂຶ້ນອີກຂັ້ນແນ່ນອນນະຄັບຜົມ ໃນຄວາມແຂງແກ່ງນະຄັບຜົມ ສຳລັບກອງທັບອາກາດລາວນະຄັບ. ສຳລັບຄລິບນີ້ ຕ້ອມກໍຈະຂໍຈົບຄລິບໄປພຽງເທົ່ານີ້ນະຄັບຜົມ. ສະຫວັດດີຄັບ.